คเออนี่อาชีพมาแล้วเนาะลิงเนี่ยบัวอาจารย์นี่พี่แล้วละชื่ออလုံးเนี่ยปัดตะได้ตบอราลีไอ้เหล่าเมี้ยนๆพี่แล้วลิงเสียปูซุทาได้อยู่แค่อ่ะญาติดีคราวบาจ้างเปล่ากันมั้ยอะกูอ่ะยาติกรุอ่ะแลเนเน่ซ้อมยาติဝင်ลาไปဆိုတဲ့ခါတော့ยาติกรุอ่ะเอ้ยင်လဲเอ้ยတော့တော့ตู่ตัวเมี้ยๆไจ่จ๋าလीဒါပေါ့အပူရာတော့လင်းအောင်မကြိုက်ဘူးတူတူပဲလင်းကပူရင်အယူလိုပဲမခက်နိုင်တာပူရဲတူနေရလေအလကားနေလေတွေ့တဲ့လူခောက်ချင်နေလေခါကြောက်လို့ဆိုတော့ပူရဲချင်လင်းအောင်မတော့ခောက်ခံဘာလဲမသိဘူးလေကိုယ့်အားလည်းလိုကြည့်ဘူးပူရင်စိတ်တူနေရလေဆက်နေရသူအဲ့နဲ့ရာသီဥတုအေးရင်တော့လည်းအိတ်ချင်တာပေါ့နော်ဒါပေမဲ့လည်းလင်းတော့လောက်ကကြတော့ဒါရာသီဥတုအေးတဲ့အချိန်ဆိုရင်တော့ပို့ပြီးတော့အာနေလို့ကောင်းနေဒါပေမဲ့နေလို့ကောင်းနေအမထိန်သိမ့်တဲ့ရင်အသားရည်ပဲပျက်စီးပြန်ဟုတ်တယ်တခြားအားလေးတော့ဒီနေ့အဲ sharing လုပ်ချင်တာပေါ့နော်ဟုတ်ကဲ့ဟုတ်ကဲ့ဟုတ်ကဲ့တကယ်ကောင်းတယ်အင်းမျိုးလေးဆိုတော့ဟုတ်ဟုတ်တယ်ဒီ sound လေးဆိုရင်ဒီဇင်တို့တွေက skin care မှာဆိုရင် moisturizer ပို့လို့တာလीနော်ဘာလို့ဆိုသားရည်တို့ပတ်ကြရည်အရင်ဟာကြာအရင်တိတာ makeup အမြဲလိမ့်နေရဇင်တို့ဆိုပို့ဆိုးတယ်ပေါ့နော် moisturizer လုံးမလိမ့်မိဘူးဆိုရင်နောက်နေ့ makeup လိမ့်အဆင်မပြေဘူး makeup တွေရွေ့တာတွေနောက်ဟို makeup တွေလိမ့်တာမညိတာတွေအဲ့ဒါမျိုးဖြစ်တတ်တယ်ပေါ့နော်အဲ့တော့ sound အသားရည်ထိမ့်သိမ့်မှုမှာလင်းအနေနဲ့ကိုယ်တိုင်ဘယ်လိုထိမ့်သိမ့်လဲနောက်ပြီးတော့ကိုယ့်စီမှာ makeup လိမ့်နေဒါ celebrity ပဲဖြစ်ဖြစ်နောက်ပြီးတော့ဒီပေါ့နော်တို့သမီးလေးပဲဖြစ်ဖြစ်ဘယ်သူပဲဖြစ်ဖြစ်ပေါ့နော်အဲ့လိုမိတ်ကက်လာလေးနဲ့အခါကျရင်လင်းဘလိုမျိုးအာဂရုစိုက်ပေးဖြစ်လဲပေါ့အဲ့ဒါလေးပြပြပြပါအာတို့သမီးလေးတွေဆိုရင်လင်းလို့ဆိုဘာလင်းရလဲခုနကမဆိုအိုင်းခရင်သူမျက်လုံးအောက်တွေက20အစိတ်30ဆိုပေမဲ့အဲ့ပေါ့နော်ဒါရာသီဥတုကစောင်းရာသီဆိုပေမဲ့သူမနဲ့တစ်ချက်ပဲအေးတာဟုတ်တယ်နေခင်းဆိုနေခင်းဆိုရင်နည်းနည်းလေးနည်းနည်းမို့တော်တော်ပူပါတယ်ပူလာတယ်ဆိုတဲ့အခါမှာအာတို့သမီးမိတ်ကက်စလင်းပြီဆိုရင်အင်းဆုံးနင်တို့ကတို့သမီးလေးဆိုရင်အမြဲဘာလုပ်ပေးရလဲဆိုတော့နံပါတ်1အာဒီI go off free ဖြစ်တဲ့ဒီတိုနာလေးသုံးတယ်။အာပြီးသွားရင်တော့ဘောနော်ဒီ serum လေးလိမ့်နေ။ပြီးရင် moisturizer လေးနဲ့ပြီး eye cream ။အာပြီးသွားပြီဆိုမှ makeup base ကိုလိမ့်ထားပြီးတော့ skin care ကိုအနည်းဆုံးတော့ချက်ချလေး5မိနစ်လောက်ထားလိုက်တာပေါ့နော်။ထားပြီးတော့မှအာအသားလေးကိုပို့ပြီးတော့အသားလေး smooth ဖြစ်ပြီးတော့လိမ့်ရတာပို့ပြီးတော့လင်းတွေ့လဲလွယ်ကူတယ်ပေါ့နော်။အဲ့တော့သူတို့သမီးတွေကလည်းပွင့်နေကြမှဒါမျိုးလင်းတွေကလိမ့်ပေးတာမှန်ပေမဲ့ရှေ့ရက်ဒီမှာလည်းထိန်းထားရသေးတယ်။တချို့ကလေသမီးရပါလားလေမလို့စကင်ကဲကိုလောက်ကြည့်မလို့ပါဘူးငကိုလှပါဆိုဟိုပါ10နှစ်15နှစ်ဆိုရင်လှတာပေါ့20ကျော်ရင်ဘလို့ပဲဖြစ်ဖြစ်လေညဆိုကျူရတာဟိုဖုန်းနေတာဆိုတော့အလုပ်တွေကလည်းလုပ်ရတဲ့လူလည်းရှိတာဆိုတော့အဲ့အလုပ်လုပ်တဲ့ stress တွေရဲ့ဒီတစ်ခါကျရင်ပွဲ dress stress ကလည်းရှိသေးတယ်ပွဲ dress stress တွေကလည်းရှိတော့အမအသားရည်တွေကပို့ပြီးတော့အဓိကတော့ကိုကမသိပါမဲ့အသားရည်တွေမှာပို့ပြီးတော့လက္ခဏာတွေကပြလာအဲပုံမှန်အသားရည်ခြောက်နေတာမျိုးအသားမညီတာမျိုးလို့ဝက်ချံထွက်လာတာမျိုးလို့ပြီးရင်အဓိကတော့တချို့ sunscreen လင်းဆို sunscreen လေးကမှအရန်ပြင်းတာအရင်တော့ပါเนาะအခုတော့မပြင်းတော့ဘူးဆိုတော့ဒီနားမှာနေလောင်ထားတာပေါ့เนาะ sunscreen မလိမ့်မဲ့နေလောင်တဲ့အချိန်အစပြီးတော့ sunscreen မှာသုံးတော့တာဟုတ်ကဲ့ကောင်းချိုးတည်ရင်မလိမ့်ရမပြင်းတော့ဟုတ်တယ်အဲတိသွားပြီဆိုရင်လည်းဟုတ်အခုကဒီဖြစ်နေတဲ့ဟာကိုပြအောင်လဲကုလို့မရပြန်ဟုတ်တယ်ဒါကိုထပ်မပွားအောင်လဲထိန်းရတော့ကောင်းကွယ်ရကောင်းဆုံးပဲကောင်းကွယ်ရအဲ့တော့ကျွတင်ကောင်းကွယ်ရကောင်းကွယ်ငငယ်တော့ကျတော့လေလေငငယ်တော့ကျတော့ခလေးဆိုတော့မသိဘူးလေပြီးတော့စလတ်တို့လေဟိုပြီးခဲ့တဲ့နှစ်အပိုင်းချာလွန်ခဲ့တဲ့10နှစ်လောက်နဲ့အခု10နှစ်အခုကာလနဲ့ကတူအောင်မတူတော့တာဒီအလှပနဲ့ပတ်သက်တဲ့ knowledge တွေလည်းပို့ပြီးတော့တိလာတယ် product တွေလည်းဝယ်ရတယ်ပို့လွယ်လာတယ်အဲ့ဒါလည်းပေါ့ချာတယ်အကုန်လုံးဘာဖြစ်ရင်ဘာဆိုလေးလာရတာလေချို့ဆိုလည်းဒီလိုမျိုးမလိမ့်ချင်တာဘာလိမ့်လဲဆိုဒီအစီပေါ့နော်အစီများတဲ့ဟာပေါ့နော်အဲ့ဒါလေးတွေနဲ့နောက်တစ်ခုကျတော့ဒီမျက်နှာမှာ lotion ဆိုတဲ့ဟာမျိုးဖြစ်လေ lotion တို့အဲ့ဆိုလည်းနှုတ်ရည်လိုတိုက်တယ်လင်းဆိုအဲ့နေရကလေးတွေဆိုရင်အမြဲပြေသူတို့ချွတ်နေအရင်အေးရလေပြီးတော့တောင်းတောင်း moisturizer လောက်ကိုသူတို့ရည်ပြတယ်လို့ဖြစ်နေတာအဲ့တော့ဒီပေါ့နော်ဒီ cream ပေါ့နော်နည်းနည်းလေးပို့ပြီးတော့ cream ဖြစ်တဲ့ဟာရယ်ပြီးတော့ဒီနင်တို့vaseline လိုမျိုးအစီရှိရလေ glycerin လားဘယ်လိုမျိုးဆို glycerin လားပြေအဲ့လို baby oil လေးစပ်ပြီးသုံးလေးမျိုးစပ်ပြီးတော့အဲ့ဆိုအသားမပတ်တော့လေသူကနေပူတယ်အေးနေတယ်ဆိုတော့ဒီကအသားကြီးကပူချောက်လွယ်တယ်အသားကြီးကချောက်ပြီဆိုရင်လည်းမဲ့ချောက်တို့ဟုတ်တယ်ဟုတ်တယ်တင်တိတ်တို့သူစားကြမှာရဲသွားတာလေရဲပြီးအဲ့နောက်မှာတင်းတိတ်ကလိုက်တာရဲတယ်လို့မထင်ဘူးရှက်သွေးဖျားတယ်လို့ထင်သေးတာပလွဲစမင်ကောင်းတွေဖြစ်ကြသေးတာမဟုတ်ဘူးအမေကအပေါ်ဟေသွားခွမ်းသွားလေ၆ပြီးတော့လေ
ปีนี้ไอ้หน้าเมล่าเรามาเลยเอาเถอะเมย์ไอ้เชฟพี่ลาเรามาสุดแล้วค่ะจ้าไอ้ใช่พี่ตัวเองเปลี่ยนกู้วายจ้าเปล่าพูดสุดแล้วยังขัดตาเลยพี่ตัวเองดีส่วนใหญ่ดีที่เราไปเทิ้งป้าวเทิ้งหน้าลูกไปยาสุดแล้วค่ะจ้าเราถ้าที่ก็เราแต่สิ่งเบื่อตัวเราเราต้องส่งยาวช้าลีไปพี่เมย์คลีไปพี่เมย์สกินอะไรเราถ้าก็ยูไซต์เนี่ยลูกเลี้ยงเราเปลี่ยนชุดตัวเดียวสับยานเนี่ยน่าติดไล่ตาเราเตะแล้วมันก็ยังสกินตรงอ่ะว่าเราสิ่งยังเปลี่ยนเนี่ยละตาเหยียช่องเนี่ยละตาเหยียมันยีละละว่าฉันทรายเซนซิทีฟสกินเปลี่ยนเนี่ยละตาเหยียตีบัวเลยรู้อะไรเลยพี่ลาเรามาหาชัวร์ว่าฉันจะพูดเสร็จแล้วเนี่ยไปไอ้ว่าฉันจะยีอะปัวจะพูดว่าเนี่ยต้องพูดพี่ซาซาเหยียเลยที่พูดลีลีอะซาติชาลีโอ้ทิ้งเต็มเนี่ยลูกเยอะใช่ไหมครับติชาบอกเนาะไอ้เราคู่คิดกันแล้วยินดีเชิญลูกเชิญนี่นู้นลุงอยู่ที่ professional makeup artist ที่สูรุ่งเชิญเลยสุดแล้วไลน์มาด้วยนี่ไอ้พี่โอลี่ติเนี่ยไอ้ขามาไม่กันมันเล่นเข่งกูยังเล่นไม่แม้แต่รู้ดมีลีลีเล่นไม่ก้าวสเต็ปมาอย่างนี้โอ้โอ้สกินแก่ลีลีสเต็ปไปสเต็ปลูกปีเราเลยด้วยอ่ะไอ้ห่ามีหายก้าวเนี่ยบอกเนาะถ้าคิดกันแล้วตัวลาเราคนอ่ะเยอะตัวลูกที่ลากของพี่ซีอ่ะแล้วเฮียลูกกูลาอีกอ่ะบอกไม่สุดแล้วไม่มีสุดแล้วดูเซจอตาบัวร้องว่าสูรุ่งเชิญอ่ะตาชอบพี่สูรุ่งพี่รู้เช่นลิ้นเราไม่แก่ไปเนี่ยกูรีปงแม่เราหามือสุดอ่ะไอ้ลาซีเขาเด็กไอ้คลิสเรียวชีลินเนี่ยยอบีอ๋อเลยเลยน่ะเนาะไอ้ลาซีลิ้นเนี่ยนักข่าวสุดเลยลาซีนักข่าวสุดเงี้ยเราสุดชอบตาป้าเจ้าแอนนาเว้ยไอ้ยังชอบรำดูกูแต่เลือดจีโร่กูไปชอบกว่าอันนั้นแค่ชอบอะไรซะซาดีกว่าเลยกูกล้ามาอยากจะอุรุเปียงเล่นเนี่ยอีทานเนี่ยเนาะไอ้เราตายอย่าเลยเปียงเล่นมุกเช่นไหนมาเลยไอ้เราเนี่ยนั่นหลานเนี่ยโบลูเลยไอ้ข้าจะกูป่วยแล้วจะเป็นตัวแม่สูรุ่งเชียนเลยหลานเป็นเนี่ยข้ามานะกูเชียนส่วนหลานเลยปูกางนี่เลยข้าจะเราปูปูพี่หลานปูไปเชียร์เนาะไอ้เราอยากจะอุรุเปียงเล่นเลยมากูอยากตายเปียงเล่นเลยเลยคิวใส่เปียกเท่งเท่งบีบ้าเลยเนาะแล้วเจสุมีอะไรเดี๋ยวมาเลยเจสุว่าเนี่ยโอเคปะโอเคเราสร้างเนี่ยมาเมื่อเราสร้างจ้าแม่ตัวจะมีลีลีด้วยปะเนาะจุดเด่นเป็นเสียงแม่ไปลีลีมาส่วนเลยดิสกินแก้ไปอ่ะรอไม่ใช่ไม่ผิดมันปังผิดชี้ไปเนาะอะไรเลยค่ะเนี่ยเปียวๆไปแล้วพี่รอญาณลีอ่ะเชิงเนี่ยอัญญาลีคลูพี่รอลีโหชั่วจะเจนาเราเสร็จเลยอ่ะเล่นเล่นเนี่ยตรุมีตรอเมียซุลีสมิงลีเนี่ยเชิงมีตัชักลีลงไปนักแค่นี้เปลี่ยนซุบีญาณเจนาเราไอ้เมกะเนี่ยเปลี่ยนตัวเลยอ่ะอเมซุนหน่องเนี่ยแหละอม่าที่เมกะขันลาญาณไม่ตื่นต้องเนี่ยขันเนี่ยตรุมีซุเลยเปียวเสียพอรอดอกๆๆอย่างเงี้ยรู้สึก